ଗୁଟେ ରାଜାର ପୁଅ, ଆର୍ ଗୁଟେ ଘଟୁଆଲର ପୁଅ, ଆର୍ ଗୁଟେ ଭଣାରୀର ପୁଅ, ଆର୍ ଗୁଟେ ଚୌକିଦାରର ପୁଅ। ଇ ଚାରିଟା ହେଇକିରି ମାର୍ସାଦ୍ ବସଲେ। ମାର୍ସାଦ୍ ବସଲେ ଯେ ସେ କାଣା କଲେ, ଦିନେକର୍ ମାର୍ସାଦ୍ ସଭେ ଚାରିଟା ଜମା ହେଇଗଲେ, ଆର୍ ରଜା ପିଲା ବଏଲା, ମାର୍ସାଦ୍ ହୋ ମାର୍ସାଦ୍, କେନ୍ସି ନିକେ ଗୁଟେ ପାଳାଧି କରି ଯାଏତାଁ ବଏଲେ ମାଂସ ଫାଂସ କିଛି କାଣା ଖାଏତାଁ, କିଛି ବିଦ୍ୟା ପାଠ୍ ଇସ୍ ତିସ୍ ପଢ଼ତାଁ ଆର୍ ଆସ୍ତାଁ ବଲିକରି ରଜା ପିଲା କହେଲା। ବଏଲେ ଠିକ୍ ଅଛେ ମାର୍ସାଦ୍, ଚାରିଟା ଯିମା ବଏଲେ ଦିନ୍ଟେ ସଜ୍ କରୁଁ ଆର୍ ଯଉଁ। ନାଇଁ, ସୋମବାର୍ ଦିନେ ଯିମା ବଏଲେ, ଆର୍ ସୋମବାର୍ ଦିନୁ ସେମାନେ ବାହାରଲେ। ବାହାରଲେ ଯେ ଚାରିଟା ପଟେ ପଟେ ଘୁଡ଼ା ଧରିଛନ୍ ଆର୍ ବାହାରି କରି ଗଲେ। ଗଲେ ଯେ କାଣା ହେଇଛେ, ଗୁଟେ ଠାନେ ଏକପାଦ ଋଷି ବଲି ଗୁଟେ ଋଷିଟେ ଗୁଟେ ଅରଣ୍ୟ ଅଛେ ଯେ ଚାରି ଜଣ ଗଲେ ସେ ଏକପାଦ ଋଷି ନିକେ। ଏକପାଦ ଋଷି ନିକେ ଗଲେ ବେଲିକେ ସେନୁ ତେଥର ସେ ବଏଲେ କିନି, ବାବା, ତୁମେ ଆମକୁ କିଛି ବିଦ୍ୟା ଫିଦ୍ୟା ଦିଅ ହୋ। ବଏଲେ, କାଁ ବିଦ୍ୟା ଶିଖ୍ବ ବାବୁ? ନାଇଁ, ଆମେ ଘଟ ବଦଲା ବିଦ୍ୟା ଶିଖ୍ମୁ। ଆମର୍ ଘଟ ଯେନ୍ତା ବଦଲ୍ ହେଇପାରବା, ସେନ୍ତା ବିଦ୍ୟା ଆମେ ଶିଖ୍ମୁ ବଏଲେ। ବଏଲେ ସେ ଏକପାଦ ଋଷିଟା ବଏଲା, ନାଇଁ ରେ ବାବୁ, ବଏଲା, ମୋର୍ନୁ ସେ ମନ୍ତ୍ରଟା ନାଇଁନ, ତୁମେ ଆଗ୍କେ ଦୁଇ ପାଦ ଋଷି ବଲି ଅଛନ୍, ସେ ତାକର୍ ନିକେ ଯ, ସେମାନଙ୍କର୍ନୁ ସବୁ ମନ୍ତ୍ର ପାଏବ, ଯାହା କିଛି ସବୁ ମନ୍ତ୍ର ପାଏବ ବଏଲେ। ବଏଲେ, ହଉ ଠିକ୍ ଅଛେ ବଏଲେ। ସେ ଚାରିଟା ତେଥର ଫେର୍ ଆଗ୍କେ ପଲାଲେ। ପଲାଲେ ବେଲ୍କେ ଯାତେ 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 ସେ ଦୁଇ ପାଦ ଋଷି ନିକେ ଅମରି ଗଲେ। ଦୁଇ ପାଦ ଋଷି ନିକେ ଯେତେବେଲ୍କେ ଅମରି ଗଲେ, ସେନୁ ଦୁଇ ପାଦ ଋଷି ଦେଖଲେ, ବାବୁ କାହିଁ ଆଏଲ, ଅମକା ଦେଶର୍। ସେ ଜାନି ପକାଲା, ଅମକା ଦେଶର୍ ରାଜାର ପୁଅ ତୁଇ, ଆର୍ ଢିମକା ଦେଶର୍, ଅମକା ଦେଶର୍ ମନ୍ତ୍ରୀ ହଉ, ମନ୍ତ୍ରୀର୍ ପୁଅ ହଉ, ସେ ଚୌକିଦାରର୍ ପୁଅ ଆଏ, ସେ ଭଣାରୀର୍ ପୁଅ ଆଏ। ତ ଠିକ୍ ଅଛେ, ଆସ୍ଲ, କାହିଁ ଆସ୍ଲ? ନାଇଁ, ତୁମର୍ ନିକେ ଗୁରୁ, ଆମେ କିଛି ବିଦ୍ୟା ଶିଖ୍ମୁ ବୋଲିକରି ଆମେ ଆଇଛୁଁ ଗୁରୁ, ତୁମେ ଆମକୁ କିଛି ବିଦ୍ୟା ଦିଅ ବଏଲେ। ସେନୁ ତେଥର, ହଁ, ରହ, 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 ଦେମା। ତୁମେ କେନ୍ ବିଦ୍ୟା ଶିଖ୍ମୁ ବୋଲୁଛ? ନାଇଁ, ଆମେ ଘଟ ବଦଲା ବିଦ୍ୟା ଶିଖ୍ମୁ। ଆଚ୍ଛା, ଠିକ୍ ଅଛେ ବଏଲେ। ସେନୁ ରହେଲେ, ଆର୍ ତେଥର ଘଟ ବଦଲା ମନ୍ତ୍ର ସେମାନେ ଶିକ୍ଷା କଲେ। ସେ ଶିକ୍ଷା କରତେ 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 ତାକର୍ ଯେତେବେଲକେ ବିଦ୍ୟାଟା ପୂରଣ ହେଇଗଲା, ପୂରଣ ହେଇଗଲା କି ସେମାନେ ଆମକୁ ବିଦାୟ ଦିଅ ଗୁରୁ, ଆର୍ ଆମର୍ ଦକ୍ଷିଣା ନିଅ ବଏଲେ। ହଉ, ମୁଇଁ ଦକ୍ଷିଣା କାଣା ନେମି ତୁମର୍ନୁ? ଇହାଦେ ଦକ୍ଷିଣା ନାଇଁ ନିଏ, ତମେ ମୁଇଁ ଯେତେବେଲକେ ମୋର୍ କିଛି କାମ୍ ପଡ଼ବା, ସେତ୍କି ବେଲକେ ମୁଇଁ ଦକ୍ଷିଣା ନେମି, ତମେ ଯ ବଏଲେ। ବଏଲେ ସେନୁ ପଲେଇ ଆଏଲେ ଗା ପିଲାମାନେ ଘୁଡ଼ାମାନେ ଧରିକରି। ଘୁଡ଼ାମାନେ ଧରିକରି ଯେତେବେଲକେ ପଲେଇ ଆଏଲେ, ଆସ୍ଲେ, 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 ବନ୍ଦେ ଥୁଡ଼େ ଧୁର୍ ଆସ୍ଲେ, ଆର୍ ସେନୁ ରଜା ପିଲା ବଏଲା କିନି, ମାର୍ସାଦ୍ ବଏଲା, ସେ ମନ୍ତ୍ରୀ, ଭଣାରୀ ପିଲା ସାଙ୍ଗେ ସେ ମାର୍ସାଦ୍ ବସିଛେ, ବଏଲେ ମାର୍ସାଦ୍ ହୋ ମାର୍ସାଦ୍ ବଏଲା, ଦେଖ ତ, ମୁଇଁ ବହିଟା ତ ଯେନ୍ ମନ୍ତ୍ର ବହିଟା, ମୁଇଁ ତ ଗୁରୁ ଘରନୁ ପାସରି ଆଏଲି, କେନ୍ତା କରମି ମାର୍ସାଦ୍ ବଏଲା। ଯେ ମୁଇଁ ଯାଉଛେଁ ମାର୍ସାଦ୍, ମୁଇଁ ଧରି ଆଏମି, ତୁମେ ଇନ ଥ, ହେଲେ ଚାଲୁଥ ଇ ବାଟେ ବାଟେ ରୋଡ଼େ ରୋଡ଼େ ବଏଲା। ନାଇଁ ମାର୍ସାଦ୍, ତୁମେ ଯ ଭାଇ। ତେଥର ସେନୁ ସେ ଅଟକିଛେ, ଆର୍ ତେଥର ଗଲା। ଗଲା ବେଲକେ ଘୁଡ଼ା ଥି ଘାକେ ଅମରି ଗଲା, ଅମରି ଗଲା ସେନୁ, ଆର୍ ଗୁରୁକେ କହେଲା ଯେ ଗୁରୁଜୀ, ଆମକୁ ମୋର୍ ମାର୍ସାଦ୍ ପରେ ଯେନ୍ ମନ୍ତ୍ରଟା ଶିଖିଥିଲେ, ସେ ମନ୍ତ୍ର ବହିଟା ପାସରି ପକେଇଛନ୍, ବହି ପରେ ତୁମର୍ ନୁ ଅଛେ, ଦିଅ ବଏଲେ। ଏଥର ସେନୁ, ହଉ, ଠିକ୍ ଅଛେ, ଠିକ୍ ଅଛେ, ନେ ବାବୁ ବଏଲେ। ଆର୍ ସେନୁ ଗୁରୁ ମନ୍ତ୍ର ବହିଟା ଭଣାରୀକେ ଦେଇଦେଲେ। ଭଣାରୀକେ ଦେଇଦେଲେ ବେଲକେ ସେ ମନ୍ତ୍ର ବହି ପଢ଼ିଛେ, ସେ ମନ୍ତ୍ର ବହି ଦେଖିକରି ପଢ଼ତେ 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 ସେ ଆଉଛେ ଯେ ସେ ତାର୍ ନିକେ ଅମିରବାକେ ସେ ବହିଟା ପୂରଣ ହେଇଯାଇଛେ, ସେ ଶିଖି ପକେଇଛେ। ଶିଖି ପକେଇଛେ ବେଲକେ ଆସ୍ଲା, ଆସ୍ଲା ଆର୍ ତେଥର ଧର ମାର୍ସାଦ୍ ବହି ବଏଲା। ସେନୁ ବହିଟା ଦେଇନେଲା। ବେସ୍, ମଜା ସିରି ତେଥର ଦୁହି ମାର୍ସାଦ୍ ଆସ୍ଲେ। ସେ ଦୁହି ମାର୍ସାଦ୍ ଏକଦମ୍ ପୁତା ପଲାଲେ। ବଏଲେ ଆସ୍ତେ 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 ଦୁହି ମାର୍ସାଦ୍ ଯେତେବେଲକେ ଆଉଛନ୍, ଗୁଟେ ଜଙ୍ଗଲେ ଏକଦମ୍ ବୋଲୁଛ ଶୋଷ ଲାଗଲା ରଜା ପିଲାକେ। ରଜା ପିଲାକେ ଶୋଷ ଲାଗଲା ଯେ ଭଣାରୀ ପିଲାକେ କହେଲା, ମାର୍ ସାତ୍ ବଏଲା, ସୁସେଁ ତ ମୋର୍ ତଣ୍ଟି ଶୁଖି ଯାଉଛେ, ଆର୍ ବହୁତ୍ କିଛି ହଇରାଣ ଲାଗୁଛେ ହୋ। ଇ ଛାଏନୁ ଟିକେ ଅଟ୍କ, ଆର୍ ପାଏନ୍ ପୁରା କେନୁ ଅଛେ ଯେ, ତୁମେ ଟିକେ ଦେଖ ବଏଲା। ସେନୁ ତେଥର, ହଉ ଠିକ୍ ଅଛେ ମାର୍ ସାତ୍ ବଏଲା। ସେ ଏନ୍ତା ଛାଏଥି ବସ୍ଲେ, ଆର୍ ତେଥର ଦେଖଲା, ସେ ଗଛ୍କେ ବଘି ଗଲା ଭଣାରୀ, ଆର୍ ଦେଖଲା ଯେ କାହିଁ ପାଏନ୍ଟା ପାସେ ଅଛେ, ଚୁଆଥି ଗୁଟେ ବାଉଲିଟେ ଅଛେ, ସେ ବାଉଲି ଭିତରେ ବାସ୍ ପାଣି ଅଛେ। ଯେ ସେ ବେଟାର୍ ପୁଅ କାଣା କଲା କିନି, ନାଇଁ ବଏଲା, ଇତାର୍ ମନ୍ତ୍ର ମୁଇଁ ପଏଟ୍ କର୍ମି, ଆର୍ ଘଟ୍ ବଦଲେଇ କରି, ମନ୍ତ୍ର ତ ପଏଟ୍ କରିଛେଁ, ଘଟ୍ ବଦଲେଇ କରି, ଇତାକେ ଛାଡ଼ିକରି ମୁଇଁ ଯାଇକରି ସେନୁ ରାଜା ହେମି ବଏଲା ଆର୍ ଭାବଲା, ଆରୁ ରଜା ପିଲାକେ ଠକଲା। ଠକଲା ବେଲକି, ହଉ ମାର୍ ସାତ୍, ଯଁ, ଯେନ ପାଏନ୍ ପାଏମା, ସେନ୍କେ ଯିମା। ନେ ଯଉଁ ତ ଖୁଜ୍ମା ଆଘଲି ବଏଲା। ତେଥର ଗଲେ, ଗଲେ ବେଲକେ ଚୁଆନୁ ପାଏନ୍ ଅଛେ, ହେଲେ କିଛି ରସି ନାଇନ କି ବାଲ୍ଟି ନାଇନ କି କିଛି ନାଇନ। ବଏଲେ କେନ୍ତା କରି ଘିଚି କରି ପାଏନ୍ ପିଇବା? ବଏଲେ ହେଲା ତ ଅଡ଼ୁଆ ମାର୍ ସାତ୍ ବଏଲା। ଗୁଟେ କଥା ହେ ମାର୍ ସାତ୍ ବଏଲା, ତମେ ଇନୁ ଥ, ମୁଇଁ ଚୁଆକେ ଉତରୁଛେଁ, ଆରୁ ପାଏନ୍ ପିଇ କରି ବାହାରମି ବଏଲା। ହଉ ବଏଲା। ସେନୁ ଦେଖଲା ଯେ ଗୁଟେ ସାପଟେ, ନାଗ୍ ସାପଟେ ମରି କରି ପଡ଼ିଛେ, ତାର୍ ଖୋଲ୍ଟା ଅଛେ। ବଏଲେ ସେ ଖୋଲ୍କେ ଦେଖଲା, ଆର୍ କାଣା କଲା କିନି, ରଜା ପିଲା ତାର୍ ପିଣ୍ଡକେ ଛାଡ଼ି ନେଲା, ଆରୁ ସେ ଖୋଲ୍ ଭିତରେ ପଶିଗଲା। ବେସ୍, ସାପ୍ ତେଥର ଜିନ୍ଦା ହେଇଗଲା। ଜିନ୍ଦା ହେଇଗଲା କି ତେଥର ଧୀରେ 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 କିନ୍ଦ୍ରି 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 କୁଆଁର୍ ଭଁ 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 କିନ୍ଦ୍ରି କିନ୍ଦ୍ରି ଉତରିଗଲା ପାଏନ୍କେ। ଆର୍ ପାଏନ୍ନୁ ପାଏନ୍ ପିଇଲା, ଆର୍ ଫେର୍ ବାହାରଲା ବେଲକି କାଣା କରିଛେ ଭଣାରୀ ପିଲା, ଇ ପୁଅ ତ ସେଟା ଜୁଖିଛେ ଗା, ବଏଲେ ନାଇଁ ବଏଲା, ଇଟା ସହଜା ବଏଲା। ସେ ଏକଦମ୍ ବୋଲୁଛୁ, ତାର୍ ଘଟ୍କେ ଛାଡ଼ି ନେଇ କରି ରଜାର ଘଟେ ଢୁକିଗଲା, ଆର୍ ହେଟା ଘୁଡ଼ା ବଗଲା ଆର୍ ଭାଗା ଗଲା ବୋଲୁଛୁ। ଗଲା ଯେତେବେଲକି ବାହାରଲା ରଜା ପିଲା ସେନୁ, ବାହାରଲା ଆର୍ ଦେଖଲା ଯେ ଭଣାରୀର୍ ଘରଟା। ଖୁବ୍ ମହା ଅଡ଼ୁଆ ହେଲା ବଏଲା, ମୋର୍ ଘଟଟା ନାଇଁ, ଆର୍ ଇଟା ଭଣାରୀର୍ ଘଟଟା ପଡ଼ିଛେ। ମୁଇଁ କେନ୍ ବୁଦ୍ଧି କରି ଭଣାରୀ ବେଶେ ମୋର୍ ଦେଶ୍କେ ଯଦି ଯିମି ବଏଲେ, ମତେ ତ ଘୋର୍ ଅପମାନ ହେବା। ମୁଇଁ ତ ଭଣାରୀର୍ ବେଶେ ନାଇଁ ଯାଏଁ ବଏଲା। ଆର୍ ଏନ୍ତା ସାପ୍ ହେଇକରି ପଛେ ଯିମି, ଆର୍ ଭଣାରୀ ବେଶେ ନାଇଁ ଯାଏଁ ବଏଲା। ଆର୍ ସେନୁ ରଜା ପିଲା କାଣା କଲା, ଧୀରେ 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 ରଙ୍ଗ ତେଲ୍ ଆଉଛି।